ཡ་ཚང་མ་ལ་ཇུ་ལེ། གུཌ་མོར་ནིང་། སད་སི་རི་ཨ་ཀཱལ། ཨ་ས་ལམ་ཨ་ལེ་ཀུམ། ཚང་མ་ལ་ཇུ་ལེ། ང་བཀྲ་ཤིས་འཛིན་རུ་བིན་ཡུ་ཊུབ་པར། དེ་ནི་ངའི་ཆེ་ནལ་གཟིགས་མཁན་ཚང་མ་སབ་སི་ཀ་རབ་མཛད་ཤེར་མཛད། ངེད་ཅག་དེ་རིང་9པ་22སུ་དེ་ནི་ལྷ་བབས་དུས་ཆེན་སོང་། དེ་ནི་ཨི་ཀ་གནས་ཆེན་གླིང་ཤེད་དགོན་པའི་ཀ་དེ་ནི་ལེ་ཡ་བཞུགས་མཁན་ནི་ང་ཅག་ཙམ་ཞིག་ཡོད་ནའང་ད་དེ་མི་མང་ཚང་མ་གྲོང་པ་60 70འཛོམས་མེད་སྐྱིལ་ཡིན་ནོག། ད་རུང་ཚུགས་པ་མ་འཛོམས་པ་ནོག། འཛོམས་སྐྱིལ་འདུག། ད་རུང་མ་སླེབས་པར་སླེབས་པའི་ཡོང་པའི་སྐྱིལ་འདུག་ཡ་ལེ། དེ་ནི་ཅིག་མཆོད་མེ་བརྒྱ་མཆོད་ཕུལ་ལེ། དེ་ནི་ཚེ་ད་དེ་ནི་ཡུལ་སྟོད་ན་གྲོངས་མཁན་ཁོང་ཁྱོག་ཐོང་བཞི་ལྔ། དེ་ནི་ཁོང་ང་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་དེ་གའི་མར་མེ་སྨོན་ལམ་ཕུལ་ལེ་ནོག། དེ་ནི་ཀ་ན་བདེ་བ་ཅན་སྨོན་ལམ་དང་བཟང་སྤྱོད་སྨོན་ལམ་ཀུན་ལ་དགེ་འདུན་ཀུན་ས་ལེ་ནི་ནོག་ཡ་ལེ། དེ་སོང་པ་སང་ན་དེ་ནི་ཁོང་གྲོངས་མཁན་ཀུན་ཚེ་འདས་ཀུན་ནི་སེམས་ཉིད་ལ་བདེ་བ་ཐོབ་ཅེས། དེ་ནི་མ་འོངས་པའི་ཡོང་ཆ་ཅན་དུས་ཀུན་ན་ཁོ་ཡང་ལྟམས་སེ་མགྱོགས་པ་སང་མགྱོགས་པ་ལ་དྭགས་སི་དཔའ་བོ་ཅིག་ལྡན་པའི་དེ་ནི་སྨོན་ལམ་མཉམ་པོ་དེ་ནི་འདི་ག་ན་མཆོད་མེ་ཕུལ་ལེན། དེ་ནི་ག་ན་ག་རི་ཡུལ་ཚང་མ་ཕུལ་ལེན་ཡིན་ནོག། དེ་ན་ཙོགས་ལ་ང་ཞའི་སེང་གེ་ལ་ལོག་ཀུན་ནང་དེ་རིང་ཀུན་མཆོད་མེ་ཕུལ་ལེན་སྨོན་ལམ་ས་ཡོད་པའི་རེ་བ་ཡིན། ང་བཀྲ་ཤིས་འཛིན་ཡུ་ཊུབ་པར་ཕྱོགས་ན་དེ་ནི་སེང་གེ་ལ་ལོག་པའི་མི་མང་ཚང་མ་དེ་རེ་ཧེ། དེ་ནི་དེ་རིང་ཞག་པོ་ལ་དེ་ནི་མར་མེ་མཆོད་མེ་ཕུལ་ཟེར་དང་སྐུལ་མ་མང་པོ་མི་མང་པོ་མཁས་པ་མང་པོ་ཡར་དགེ་བཤེས་བརྒྱུད་པ་དེ་ནི་ཁོང་བཀའ་སློབ་མང་པོ་སལ་ལག་པའི་འདུག་གོ། ཐུགས་སྣང་བོ་རེ་དེ་ནི་ཀ་ལག་ལེན་མཛད་དེ་མཚོན་པའི་རེ་བ་ཡིན། དེ་ལས་པོ་ང་དང་ལས་དེ་རིང་ལས་ཐོ་རེ་སི་ལས་ཁོ་ཡོང་འདུག་ཅ་ནོག། ཚེ་འདི་ཙོགས་འཆི་བ་མི་རྟག་པ་དེ་ནི་ནམ་སླེབས་པའི་ནམ་མི་སླེབས་དེ་པ་ཏ་མེད་ཀྱག། དེ་ཕི་ཡ་དེ་ནི་དེ་རིང་མ་ནི་ཧུར་ཐག་བུར་ཐག་མ་ནི་མཆོད་མེ་བརྒྱ་པར་སྟོང་པར་ཕུལ་ལེ། དེ་ནི་ཚེ་འདས་ཀུན་ནི་ཕི་ཡ་ཁོང་སེམས་ཉིད་ལ་བདེ་བ་ཐོབ་ཅེས་ཕི་ཡ་སྨོན་ལམ་མཛད་དགོས་ཁག་ཅན་ཡིན་ནོག། ཇུ་ལེ། ང་བཀྲ་ཤིས་འཛིན་རུ་བིན་ཡུ་ཊུབ་པར་དག་ས་གནས་ཆེན་གླིང་ཤེད་དགོན་པའི་དེ་ཀ་མཆོད་མེ་ཕུལ་ལེ་ཡིན་ནོག་ཡ་ལེ།